ଜଞ୍ଜାଲେ ପଡ଼ି କରି ତୁଇ ନାଇଁ ହୁଅ ବେକାର ରେ। ଗୁରୁ ନାମେ ଅଟେ ମନ ମୁକତି। ନାମେ ଅଟେ ମନ ମୁକତି ଭଣ୍ଡାର। ଗୁରୁ। ସ୍ୱର କେନ୍ତା ଅଛି, ପୁରୁଣା ସ୍ୱର। ଶୁନ୍, ଶୁନ୍। ଏ ମାଟି ସୁନା ଗୁରି ରେ। ନାଇଁ ଯା, ନାଇଁ ଯା, ତୁଇ ନାଇଁ ଯା ଫିରି। କେ ପରେ ତୋ ଘରର ଜଞ୍ଜାଲ ସାରି ଘାଟି ହେଇ କରି ରେ। ଏ ଆରୁ ନାଇଁ ହୁଏ, ନାଇଁ ହୁଏ ଦମ ଧରି। କେନୁ ସ୍ୱର ମାନେ ଆଉଥା, ବାଲି ସ୍ୱର କରୁଥା। ଆର୍ ମାମା ଚିନ୍ତା କର। ମୁଇଁ ଡାକୁଛେ କେତେ ହେଟା ନାଇଁ। ମାମା ବୋଲି କେତେ ମୁଇଁ ଡାକୁଛେ ଗୋ, କେତେ ମୁଇଁ ଡାକୁଥା ଗୋ। ତ କେନ୍ତା କେ? ହଁ, ହଁ। ଏ ମନୁଆ ତୁମେ ଯା ରେ। ଗୁରୁ ଦୁଇ ଅକ୍ଷର ସବୁଠାରୁ ସାର। ଗୁରୁ ଦୁଇ ଅକ୍ଷର ସବୁଠାରୁ ସାର ରେ। ମାୟା ଜଞ୍ଜାଲେ ପଡ଼ି କରି ତୁଇ, ମାୟା ଜଞ୍ଜାଲେ ପଡ଼ି କରି ତୁଇ ହୁଅ ବେକାର ରେ। ଏ ଗୁରୁ ନାମେ ଅଛେ ମନ ମୁକତି। ନାମେ ଅଛେ ମନ। ଗାଡ଼ି ଚଲେଇଲା ବେଲେ ହେଲମେଟ ବ୍ୟବହାର କରନ୍ତୁ। ତ କେନ୍ତା ଅଛେ? ଜବାନ ଲାଗିଥିବା। ଏ ମନୁଆ ତୁନି ଯା। ପଡ଼ି କରି ତୁଇ, ପଡ଼ି କରି ତୁଇ ନାଇଁ ହୋ। ଲାଗିଥିବା। ହେଥିର୍ ଲାଗି କଥା ଅଛେ। ଗୁ ଶବ୍ଦସ୍ୟ ଗୁଣାତୀତମ୍। ରୁ ଶବ୍ଦ ରୂପ ବର୍ଜିତମ୍। ରୂପ ଗୁଣ ଦ୍ୱୟ ନାସ୍ତି। ତସ୍ମୈ ଶ୍ରୀ ଗୁରବେ ନମଃ। ହଁ? ଅନ୍ଧକାର ରୂପକ ଅଜ୍ଞାନରୁ ଆଲୋକ ରୂପକ। ନାଇଁ, ଗୁ ଶବ୍ଦ ଅନ୍ଧକାରକୁ ଦୂରୀଭୂତ କରି, ହଁ, ହଁ। ସେ ରୁ ଶବ୍ଦକ ଆଲୋକକୁ ପ୍ରଦାନ କରିଥାଏ। ତାଙ୍କୁ ଗୁରୁ କୁହାଯାଏ। ବାସ୍, ବାସ୍। ଲାଗିଥିବା। ଯାଠାରୁ ଯେ ବେଶୀ ଜାଣେ ଗୁରୁ ସେ ତାହାର। ହଁ, ହଁ, ହଁ। ପାଇବାକୁ ଯୋଗ୍ୟ ଏକା ଗୁରୁ ବ୍ୟବହାର। କେନ୍ତା ଅଛେ? ଛୁଆ ଗୁଟେ ଗୁରୁ। ନାମେ ଅଟେ ମନ ମୁକତି ଭଣ୍ଡାର ଗୁରୁ। ନାମେ ଅଟେ ମନ ମୁକତି ଭଣ୍ଡାର ଗୁରୁ। ଏ ମନୁଆ ତୁନି ଯା ରେ। ପଡ଼ି କରି ତୁଇ। ଭାଷା ଦେଲେ ନା, କାଣା ହେଲା? କାଣା? ତ ବାବୁ, କଲାର ସମ୍ମାନ ଆମର ଜଣେ ଗୁରୁ ବାପା, ହଁ, ତଥା ଗୋଟେ ଛୋଟ ଛୁଆମାନେ ଅଧା ଲାଗେ, କିଛି ଭାରତୀୟ ମୁଦ୍ରା ପୁରସ୍କାର କରିଛନ୍। ତ ସେ ମା ଜଗତ ଜନନୀ କରନ୍ ସାନି, ହଁ, ହଁ। ତାଙ୍କର ମଙ୍ଗଳ ବିସ୍ତାର କରୁନ୍ ସାଗରେ କହ। ହରି ବୋଲ। ବଡ଼ ହେଲେ ଗୋଟେ ଡକ୍ଟରଟେ ହଉନ୍। ହଁ, ପୂଜା କେ ଇଞ୍ଜେକ୍ସନ ଛାଡ଼ ହେଇଯିବ। ହଁ। ନାମେ ଅଟେ ମନ ମୁକତି ଭଣ୍ଡାର ଗୁରୁ। କାହିଁ ପଳଉଛୁ ରେ? ବାବୁ, ହଁ। ଇଟା ଗଲା ଗୁରୁଟା। ହଁ, ହଁ। ତ ମା'ଟା ଲାଗିଥିବା। ଲାଗିଥିବା।